ଆସ ଲୋ ଆସ। ସେ ବ୍ୟକ୍ତି ଜଣକ କିଏ? ତା ପାଖକୁ ଯିବା ଲୋ। ତାହେଲେ ଚାଲ ମ। ପରିବା ନିଅ ଗୋ ପରିବା, ତାଜା ତାଜା ପରିବା। ଆଏଜ୍ ଘିନବ, 5 ଦିନ ଖାଏବ। ସୁଖେ ନେ କି ପାଚେନି, ମନ କରବ ସବୁଦିନ। ହଇ ଗୋ ଏ ପରିବା ବାଲା। ଓ। ପରିବା ବାଲା। ହଁ। ଏଟାକୁ ଟିକେ ଆଣୁନ। ଘିନବ ବେଲେ କେନ୍ ନେମି ରେ ନାନୀ? ଏ ପରିବା ବାଲା। ଓ। କୋଉ କୋଉ ପରିବା ଆଣିଛ ଦେଖଉନ। କେନ୍ଟା ବୋଲଛୁ ରେ ନାନୀ? ଅଛେ ଆଲୁ ଜଗତ ପାଲୁ। ହଁ। ଧଲା ବାଇଗଣ, କଲା ବାଇଗଣ, ଖାଇଲେ ତମକେ ଲାଗବା ମନ। ବୁଝଲୁ? ଆର୍ ବି ଅଛେ। ହେ, ଭେଣ୍ଡି ବୁରବୁଟି ଲମ୍ବା ଜନି। ଭେଣ୍ଡି ବୁରବୁଟି ଲମ୍ବା ଜନି। ଘିନବ ବେଲେ ଆସ ରେ ନାନୀ। ଏ ନାନୀ ମାନେ। ହଁ। ବୁଢ଼ା ପୁରା ଥର ଥର ଦଲ ଦଲ ହେଇଯାଉଛେ। ହଁ। ଟିକେ ଉତରେଇ ଦେ ତ ବେଲେ ବଢ଼ିଆ ନି ହେତା? ଏ ଅଜା। ଓ। ତମ ବୋଝା ଉତରେଇବାଟା ଉତରେଇବୁ ଯେ, ଆମ କଥା ଗୋଟିଏ ଶୁଣ। ହଁ। ଏ ଅଜା। ଓ। ପତର ପତର ପାନ ପତର, ପତର ଉପରେ ଗୁଆ। ପତର ପତର ପାନ ପତର, ପତର ଉପରେ ଗୁଆ। ଭାବସେ ନୂଆ ନୂଆ। ଏ ନାନୀ। ହଁ। ଲାଲ ଲାଲ ଫଲସା ପୁଲା ଦୂରକେ ଦିଶେ ଲାଲା। ଲାଲ ଲାଲ ଫଲସା ପୁଲା ଦୂରକେ ଦିଶେ ଲାଲା। ତୁମର ଏନ୍ତା ଧାଙ୍ଗଡ଼ି ମନକେ ମନ କର। ଏ ନାନୀ। ହଁ। ବୁଢ଼ା ପୁରା ଦଲ ଦଲ ଥର ଥର ହେଇଯାଉଛେ। ଛନ ଉତରେଇ ଦିଅ ରେ ବୁଆ। ଏ ଅଜା। ଓ। ବୋଝା ଉତରେଇ ଦେବୁ? ହଏ। ତାହେଲେ ଠିକ ଅଛି। ହଁ। ହେଲେ ଭଉଣୀ ମାନେ, ଏଇ ଅଜାର ବୋଝାଟା ଓହ୍ଲେଇ ଦେବା। ଆସ ଲୋ ଆସ। ନାନୀ ମାନେ। ହଁ। କ୍ୟା କ୍ୟା ନେବ ରେ ନାନୀ ମାନେ? ଏ ପରିବା ବାଲା। ଓ। ପରିବା ବାଲା। ଓ। କୋଉ କୋଉଟା ଆଣିଛି ଦେଖଉନ। ଏ ମା, ମୋରଟା ପୁରା ତାଜା ମା। ସତେ କା? ହଁ। ବାସିଟା ନେଇ ସେ ନାନୀ। ହଁ। ପୁରା ତାଜା ତାଜା ମାଲ। ସତରେ? ଆଜ୍ ଘିନବ ବୋଲେ ପୁରା 5 ଦିନ ତକ୍ ଖାଇବ। ହଁ। ହଁ। ଦେଖଉନ। ହାତ ଲଗାଲେ ନି କାମଦେ। କେଁ କେଁ ନେବ ଯେ ମୁଇଁ ପୁରା ଘିଚି କରି ବାଛି ବାଛି ଆନମି ଆର୍ ଦେବି। କାଣା ଗୋ? ତମେ ଯେନ୍ଟା ନେବ ସେଟା ଦେବି। ଦେଖୁଁ ଗୋ। ଏ ମା, ହାତ ନି ଲଗା। ଠିକ ଅଛେ। ହଁ। ଏ ନାନୀ ମାନେ, କଲାଟା ବି ଅଛେ ଗୋ। କଲାଟା ବେଲେ କାଣା? ନି ଜାନ? ନାଇଁ ଜାନେ। ବାଇଗନ, ବାଇଗନ। ଏ ମା, କାଏଁ ବାଇଗନ? କଲା ବାଇଗନ ଅଛେ, ଧଲା ବାଇଗନ ଅଛେ। ଏ ଅଜା। ଓ। କଲା ଧଲା ସବୁ ଅଛେ। ହଁ। ହେଲେ ଆମର୍ ନନୀ ନା ସେ କଲା ବାଇଗନ ନା ମନ ଅଛେ। ଆରେ, ଶଲା ଧଲା ବାଇଗନ ଛାଡ଼ି ଦେଇ କଲା ବାଇଗନକେ ମନ କରୁଛ। ହଇ ଗୋ। ସତେ କହିଲୁ କେଁ? ହଁ। ଏ ତତେ ମନ ଲାଗୁଛେ। ଏ ନାନୀ, ଏ ତତେ ମନ ଲାଗୁଛେ, ମନ ଘିଚି ନେଉଛେ। ଏ ତତେ ମନ ଲାଗୁଛେ, ମନ ଘିଚି ନେଉଛେ। ତତେ ମନ ଲାଗୁଛେ ମୋର୍ କଲା ବାଇଗନ। ତୁଇ ନେବୁ ବେଲେ ତୁଇ ନେ ରେ ଧନ କଲା ବାଇଗନ। ମୁଇଁ ଦୁଇ ପଇସା ନାଇଁ ଛାଡ଼େ ନ ତକେ ରେ ଧନ। ତୁଇ ନେବୁ ବେଲେ ତୁଇ ନେ ରେ ଧନ କଲା ବାଇଗନ। ଏ ନାନୀ ମାନେ, ଆର୍ କେଁ କେଁଟା ନେବ? ଏ ଅଜା। ଓ। ଅଜା ଗୋ। ଓ। ତମେ ଯାହା କହୁଛ ନା, ହଁ। ସେଟା ଟିକେ ଟିକେ ଆମକୁ ଜଣା ପଡୁଛି ମ। ହଁ। କୋଉ କଥା ଜାଣିଛ ନା? ହଁ, କୋଉ କଥା ରେ ମା? ଏ ଅଜା। ହଁ। ଶୁଣିବ ନା? ହଁ। ଯୋଉ କଲା ବାଇଗଣର କଥା କହିଲ ନା? ହଁ। ତାହେଲେ ସେଇଟା ଶୁଣ। କଲା କଲା ବାଇଗଣ ସୋରିଷ ତେଲରେ ଭଜା, କଲା କଲା ବାଇଗଣ ସୋରିଷ ତେଲରେ ଭଜା, ଆମର ଖାଇ ଆମର ପିଇ ଆମର ଆଡ଼େ ବସ ମଜା। ଏ ଅଜା। ଓ। ଜିନ୍ କଲା ବାଇଗଣ କଥା ନାଇଁ କହେଲ ଗୋ। ହଏ ଗୋ। ସେନ୍ ମୋର୍ ନନୀକେ ଖୁବ୍ ମନ୍ ଲାଗୁଛେ। ସତେ କେଁ? ହଁ। ଏ ନାନୀ। ହଁ ଗୋ। କଲାଟା ନେବ ବୋଲେ 25 ଟଙ୍କା। ହଁ ଗୋ। ଆର୍ ଧଲାଟା ନେଲେ 5 ଟଙ୍କା କମ୍ ବି କରି ଦେଇ ପାରେ। ସତେ କେଁ? ହଏ, କାଏଁ ଯେ କି ତମକେ ମନକେ ଦେଖି କରି ବୋଲ ତ। ଏ ଅଜା। ଓ। ଧଲା ବାଇଗନ ତ ଗୋ ଅଜା, କଲା ବାଇଗନ ବେଶୀ ସୁନ୍ଦର ଦିଶୁଛେ ଗୋ। 5 ଟଙ୍କା କମ୍ କଲେ ନାଇଁ ହେତା? ଏ ନାନୀ, ମୋରଟା ତାଜା ମାଲ। 1 ଟଙ୍କା ବି କମ୍ ନି କରେ। ସତେ? ନେବୁ ବେଲେ ଧଲାଟା 5 ଟଙ୍କା କମ୍ କରିଦେବି। ଏ ଅଜା। ଓ। ହେଟା ସବୁ ଦେଖାଲ ଯେ ଗୋ, ସେ କଟା କଟା ବାଗିର ହେଇଛି ଯେ ସେଟା କାଣା? ଏ ନାନୀ, ଶୁଣିବନି? ହଁ। ହେଟା କାଣା ଜାନସୁ? ନାଇଁ ଜାନବାର ଗୋ। କରଲା ବଲସନ୍ ରେ ବେଡ଼ି। ଏ ମା। ହୁଏ। ଆଲେ ଏ ଭଉଣୀ। ହ୍ୟାଲୋ। ସେ କରେଲା କଥା କହିଲା ନା, ମତେ ସେ ପିତା କଥା ମନେ ପଡ଼ିଲା। ସତରେ ଲୋ? ହଁ। ଆଲୋ ଏ ଭଉଣୀ। ହଁ ଲୋ। ବର୍ଷାକୁ ଥରେ ପିତା ଖାଇବାଟା ଭଲ ନା। ହଁ ଲୋ। ଦେହ ପାଇଁ ସୁସ୍ଥ। ଠିକ କହୁଛୁ ରେ ନାନୀ ତୁଇ। ଏ ଅଜା। ଶୁନ। ବରଷକୁ ଥରେ ଖାଇବ ପିତା। ହଁ। ଗାଇବ ଗୀତା। ସବେ ଜ୍ଞାନୀ ଗୁଣୀ ମାନେ କହେସନ୍ ନାନୀ କଥା। ଏ ଅଜା। ଓ। ଆଲେ ଏ ଭଉଣୀ। ତୁ ଯାହା କଥା ଭାବୁଛୁ ନା, ସେଇ କଥା ଆମ ଅଜା ପାଖରେ ଖୋଲିକି କହିଦଉନୁ। ନାଇଁ, ଠିକ ଅଛି ଲୋ। ଏ ଅଜା। ଓ। ତାହେଲେ ଶୁଣ ମ। ହଁ। ଏ କରଲା ବାଲା ଗୋ, କରଲା ଦେଖି ଗୋ। ଏ ଘିଚି ନେଲା ମୋର ମନଟା। ଘରେ ଏତେ ପଇସା ବାବୁ ନାଇଁ ନ। 50 ଟଙ୍କା ନେଇ ଉଧାର ଦେଇଥା। କରଲା ବାଲା ଗୋ, କରଲା ଦେଖି ଗୋ। କରଲା ବାଲା ଗୋ, କରଲା ଦେଖି ଗୋ। ମୋର ମନଟା। ଟଙ୍କା ପଇସା କିଛି ନାଇଁ ନ, 50 ଟଙ୍କା ଉଧାର ଦେଇଥା। ଟଙ୍କା ପଇସା କିଛି ନାଇଁ ନ, ଉଧାର ନେଇ ଦେଇଥା। କରଲା, ଉଧାରି ନେବି ଏ କରଲା, କାଟେ ହେଲେ ଦେବି ଜାନିଥା। ଏ ନାନୀ ମାନେ, ବାଇଗନ୍ ତ ନେଲ, କରଲା ରେଟ୍ ଜାନିଛ ଭେ? ନି ଜାନବା? ହଏ। କରଲା କିଲୋ 60। ନି ହେଲେ ତ ଚାଲବ ବାଟେ ବାଟେ। ହଁ। ଏ ଅଜା। ଓ। 10 ଟଙ୍କା ଗୋଟେ କମ୍ କରେ ନାଇଁ ହେନ୍ତା? ମୋରଟା ତାଜା ମାଲ। ଆଜ୍ ଘିନବା ବୋଇଲେ ପୁରା 5 ଦିନ ତ କାମ ଦେବା। ତୁଇ ଠକୁଛୁ ବୋ। ହଏ, ମୁଇଁ ଠକୁଛେଁ। 1 ଟଙ୍କା ବି କମ୍ ନି କରେ। ପୁରା ଠନା ଠନ୍ 60 ଟଙ୍କା ହେଲେ ଦେବି। ହଁ। ଏ ଅଜା। ଓ। 50 ହେଲେ ନାଇଁ ହେନ୍ତା କେ ଗୋ? ନି ରେ ନାନୀ। ହଉ ରେ ବୁଆ, ମୁଇଁ ଆର୍ କେନ୍ ନାଇଁ ବିକିମି। ଆର୍ କାଣା ଦରକାର ଯେ କହ। ଏ ଅଜା। ଓ। ମକେ ବି ଦରକାର ଅଛେ ଗୋ। ଏ ବୁଆ, ତୋକେ ବି ଦରକାର ଅଛେ। ହଁ। ଏ ଅଜା। ଓ। ନାଇଁ ମା, ମକେ କହେବାକେ ଲାଜ ଲାଗୁଛେ। ଡାଟ ବେରିଟା। ଶଲା ଶାଗ୍ ଡାଲ୍ ଘିନବାର୍ ଥିଲା ସରମ ଅଛେ। ଏ ଭଉଣୀ। ଯେନ୍ଟା ନେବୁ ତ ସିଧା ସିଧା କହେବୁ। ବୁଢ଼ା ପୁରା ଫଟ ଫଟ ବାବା। ହଁ। ଏ ଅଜା। ଓ। ତମେ ଯାହା କହୁଛ ନା, ହଁ, ତମେ ଚାରି ଭଉଣୀକୁ ବୁଲେଇ ବଙ୍କେଇ କିଛି କହୁଛ। ନି କହେବାରେ ନନୀ, ତୁଇ ଯେନ୍ଟା ନେବୁ ସେଟା ଦେବି। ଏ ଅଜା। ହଁ। ତମେ ତ କଲିଆ ଖୁଟି ବାଗି ଦିଶୁଛ ଗୋ। ଏସ୍ ପରେ। ମୁଇଁ ଶାଗ୍ ଡାଲ୍ ବିକି ଆନିଛେ, ସେ ହେଟା ଦେଖ ବେଲେ ମକେ ଦେଖୁଛେ। ଏ ଅଜା। ଓ। କଥା ଗୋଟେ ଶୁନବ? ହଁ। ଏ ଅଜା। ଓ। ଏ ତୁଇ ହେନ୍ତା କଥା ଆରୁ ନାଇଁ କହନ। ହାୟ ରେ ମୋର୍ କଲିଆ ଖୁଟି। ମକେ ଦେଖୁଛେ। ଏ ଅଜା। ଓ। ଏ ତୁଇ ହେନ୍ତା କଥା ଆରୁ ନାଇଁ କହନ। ହାୟ ରେ ମୋର୍ କଲିଆ ଖୁଟି। ତୁଇ ହେନ୍ତା କଥା ଆରୁ ନାଇଁ କହନ। ହାୟ ରେ ମୋର୍ କଲିଆ ଖୁଟି। ଶାଗ୍ ଡାଲ୍ ବିକି ଆନିଛେ। ହଁ। ମୁଇଁ ତ ମକେ ଦେଖବାର୍ ଲାଗି କେନ୍ତା ମନ କରସ ବଛେ। ବୁଢ଼ା ଲୋକ୍ ରେ ନାନୀ, ଦେଖୁଛୁ, ଅଧା ଚାନ୍ଦ ବି ହେଇଗଲି ନା। ହଁ ଗୋ। ମୋର୍ ଲାଗି ଆଜ୍ ଘର୍ ତ କେନ୍ ବୁଢ଼ୀ ଶାଢ଼ୀ ବି ନି ମିଲବା। ସତେ କେ? ଓଏ, ଭାଗ୍ୟ ଭଲ୍ ଅଛେ ବେଲେ ଭଲ୍ ସେଟିଂ ଫେଟିଂ ହେତ ବୋଲି ଭଲ୍। ଏ ଅଜା। ମକେ ହେଟା ଦରକାର ଅଛି ଗୋ। ଏ ବୁଆ, ତୋକେ ଆର୍ କେନ୍ଟା ଦରକାର? ହେଟା ଗୋ। କେଟା ଗୋ? ଏ ଲମ୍ବା ଲମ୍ବାଟା। ଏ ବୁଆ ରେ, ଲମ୍ବାଟା ଦରକାର। ବୁଆ, କେନ୍ଟା ଗୋ ହେଟା? ଏ ମା। ହାତ୍ ନି ଲଗା। ଏ ଅଜା। କାଏଁ ହେଲା ମା ହେମଲା ସବୁ? ହେ ଟିପିକେ ଭାଙ୍ଗି ଦେବୁ ବେଲେ ଆର୍ କିଏ ନେବା ତାଲ୍? ଏ ମା। ହଁ। ଟିକେ ସୁନ୍ଦର ଦିଶେ ସିନା ନେମୁ ଗୋ, ହେନ୍ତା କେନ୍ତା ନେଇଯିମୁ? ଏ ନାନୀ, ହେ ଟିପି ଭାଙ୍ଗି ଦେବୁ ବେଲେ ଇ ଗାଁ ଲୋକ୍ ବି ନେଇ ଘିନନ୍ ନାରୁ। ଟିପି ଥିବା ବେଲେ ଘିନବେ। ବୁଝଲୁ? ହଁ। ଏ ନାନୀ। ହଁ। ଶୁନବୁ କେଁ? ହଁ। କୁହ ଗୋ ଅଜା। ଏ ଅଜା। ଅଜା ଗୋ, କାଣା କହେବ କୁହ? ଏ ନାନୀ। ହଁ। ନେବୁ ବେଲେ ନାନୀ ରେ, ମୋର୍ ଗାଜର ବାରି ନେବୁ। ହାତେ ଧରି ଟିପିକେ ମୋର୍ ଗାଜର ନେଇ ଭାଙ୍ଗବୁ। ମା ସତେ? ହେ ଗାଜର, ଗାଜର ରେ। ଖାଇଲେ ସିନା ମିଠା କେନ୍ତା ଜାନବୁ। ଗାଜର, ଗାଜର ରେ, ଖାଇଲେ ସିନା ମିଠା କେନ୍ତା ଜାନବୁ। ପିଓର ଅଛେ, ତାଜା ଅଛେ, ଖାଇ ଛାଡ଼ି ନାଇଁ ପାରୁ। ଖାଉଥିବୁ ଭାବୁଥିବୁ ଭୁଲି ନାଇଁ ପାରୁ ତୁଇ। ଗାଜର, ଗାଜର ରେ, ଖାଇଲେ ସିନା ମିଠା କେନ୍ତା ଜାନବୁ। ଗାଜର, ଗାଜର ରେ, ଖାଇଲେ ସିନା ମିଠା କେନ୍ତା ଜାନବୁ। ଏ ନାନୀ ମାନେ। ଭଲ୍, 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 ଭଲ୍। ହ୍ୟାଲୋ। ଭଲ୍, ଭଲ୍, ଭଲ୍। ନିଶବ୍ଦର ଧ୍ୱନିରେ ମଞ୍ଚସ୍ଥ ହେଉଥିବା ଗୋଟାଏ। ଏ ନାନୀ ମାନେ। ହଁ ଗୋ। ଯାହା ତ ନେଲ, ନେଲ। ହଁ ଗୋ। ଆର୍ କାହା କାହାକେ କେ କେ ଦରକାର କି? ନାଇଁ ଗୋ ଅଜା। ହେନ୍ତା ହେଲେ ମକେ ମୋର୍ ପଇସା ଦିଅ ରେ ନାନୀ ମାନେ। ମୁଇଁ ଆର୍ ଗାଁ ଗାଁ କେ ବି ଯିବି ତା। ଏ ଅଜା। ଅଜା ଗୋ। ତମେ ତ ଚାରିଟା ଆଇଟମ୍ ଆନିଛ ଗୋ। ହଏ। ସବୁ ଲୋକ ଗୋଟେ ଗୋଟେ କିଲୋ ଆଇଟମ୍ ଦିଅ। ସବକେ ତ ନେଲ ରେ ନାନୀ, ମୋର୍ ପଇସା ତ ଆଗେ ଦିଅ। ସବୁ ଦେମୁ। ହଁ, ସବକରଟା ହେଇକରି 5 କୁଡ଼ି 5 ହେଇଛେ। ଏ ଅଜା। ଅଜା ଗୋ। 5 କୁଡ଼ି 5 ବେଲେ କାଣା? ଏ ବେଡ଼ି ମାନେ, 5 କୁଡ଼ି 5 ବେଲେ ବି ନି ଜାନ। ମା। ଖେଲ ରେ ବେଡ଼ି ମାନେ। 105 ଟଙ୍କାରେ ନାନୀ ମାନେ, 105। ଏ ମା, ଟିକେ କମ୍ କର ଗୋ। 1 ଟଙ୍କା ବି କମ୍ ନାଇଁ ହେ, କାଟି ଛାଟି କରି କରିଛେଁ। ସତେ? ହଁ, 1 20 5, ବେଲେ 105। ତୁଇ ଠକୁଛୁ ବୋ। ହଁ, ମୁଇଁ ଠକୁଛେଁ। ଖାଲି ସେ ଗୁଟେ ଡିଷ୍ଟର୍ବ କରୁଥିସି ସବୁବେଲେ। ମୁଇଁ ଗୁଟେ କେନ୍ତା ବୁଢ଼ା ଲୋକ୍ ସେଟିଂ ଫେଟିଂ କରସି ବେଲେ ସେ ଠକୁଛୁ ବୋ। ପାଗଲ ହେଇଯିବ। ହଁ, କାବା ହେଉତା। ଏ ଅଜା। ହଁ। ତାହେଲେ ତମର ପଇସା ନିଅ ଗୋ। ସତେ କେଁ? ଏ ଅଜା। ଓ। ଘରକେ ଗଲେ ଦେବି ଗୋ ମୁଇଁ। ଏ ନାନୀ ମାନେ, ହଁ। ମୋରଟା ଉଧାର ବାକି ନାଇଁ ଚଲେ। ମୋକେ ନେଟ୍ କ୍ୟାସ୍ ପୁରା। ଏ ଅଜା। ଓ। ଅଜା ଗୋ। ଓ। ତମର ଗୋଡ଼ ଧରୁଛେଁ। ତମର ପାଁ ପଡୁଛେଁ। ମୁଇଁ ଘରକେ ଗଲେ ଦେମି ଗୋ। ନାଇଁ ରେ ବୁଆ, ମୁଇଁ ଉଧାର ବାଟେ ଭାଇ ଠକି ଦେଲେ। ଏ ମା, ନାଇଁ ଠକେ ଗୋ। ଏ ଭଉଣୀ ମାନେ। ହଁ ଲୋ। ଚାଲ ଲୋ, ଆମେ ସମସ୍ତେ ମିଶିକି ପଇସା ଦେଇଦେବା। ଆରେ ଏ ଭଉଣୀ, ତୋ ପାଖରେ ପଇସା ଅଛି କି ଲୋ? ଅଛି ନା ନାଇଁ ମା ଏ? ତମେ ଟାଇମ୍ ନି କରନୁ, ମୁଇଁ ଆର୍ ଗାଁ ଗାଁ ଯିବାର ଅଛେ। ଆରେ ଏ ଭଉଣୀ। ହଁ ଲୋ। ତୋ ପାଖରେ ସିନା ପଇସା ଅଛି ବୋଲି ଦେଇଦେବି ବୋଲି କହୁଛୁ। ହଁ। ଆମ ପାଖରେ ତ ପଇସା ନାହିଁ। ଏ ଭଉଣୀ। ହଁ। ଆମେ ଚାରି ଭଉଣୀ ମିଶି ଚାଲ କଥା ହେବା ଲୋ। ହଁ, ହଁ। ଏ ଅଜା। ଓ। ଅଜା। ଓ। ଆମେ ଘରକୁ ଗଲେ ଦେବୁ ମା। ନାଇଁ ରେ ବୁଆ, ଯାର୍ ନେ 10 ଟଙ୍କା, 5 ଟଙ୍କା ଉଘରେ କରି ବି ଦିଅ, ମୁଇଁ ନି ଛାଡ଼େ। ଏ ଅଜା। ଓ। ସେ ତମ କଲରାରେ ନା ମା, ମୋ ମନ ଅଛି। ତମେ ଯେନ୍ତା ବି କର ଆର୍ ମତେ ଦିଅ ରେ ବୁଆ, ମୁଇଁ ଘରକେ ନାଇଁ ଛାଡ଼େ, ମୁଇଁ ଘରକେ ନାଇଁ। ଏ ଅଜା। ଓ। ଚାଲ ଗୋ ଚାଲ, ଘରକୁ ଗଲେ ଦେବୁ। ନାଇଁ, ନାଇଁ। ନାହେଲେ ଦେବୁନି। ନାଇଁ। ନାଇଁ। ଦେଖ ହେନ୍ତା ହେ, ନେବାର୍ ବେଲେ ଯେ ଉଧାର ନେସ, ଆର୍ ପଇସା ଦିଅ ବେଲକେ ନାଇଁ ବଲସ। ଏ ମାଇ, ଜଙ୍ଗଲ ନେ କେନ ପଇସା ଧରିକରି ଆସୁଥିମୁ ଗୋ? ଦେଖ, ମକେ ଫଟ ଫଟ ପଇସା ଦି ଦେବେ, ଚାଲବି। ହଁ। ହଁ। ଚାଲ, ଚାଲ। ଦିଅ। ଚାଲ ଗୋ। ପଇସା ଦିଅ ବେଲାକେ ମକେ ମାରପିଟ କରୁଛନ୍। ବୁଢ଼ାର୍ ନେ କିଆଁଟା ଅଛେ ରେ ବୁଆ, ଏଡ଼ିକି କଣ ଜୀବନ ଅଛେ? ଫଟ କରି ପଲେଇ ଗଲା ଲୋ, ସଟ କରି ଚାଲି ଯିବା। ରହ ରେ ବେଟି ମାନେ, ଦେଖମି, କେନି ବସନ୍ କେ, ତଲ ବଡା ଖସୁଛେ, ଉପର ବଡା ଆସୁଛେ। ରହ ରେ ଉପର ବଡା, ତୋର ଦିନ କାଲ ଆସୁଛେ। ଏବା, ଦିନେ ନି ଦିନେ ବି ଏବା। ନାଇଁ ରେ ବୁଆ, ନାଇଁ ରେ ନା। ମୁଇଁ ଚାଲସି ବାଟେ ବାଟେ।